ହଁ, ଆପଣଙ୍କର ନାଁ କେନ୍ ଆଜ୍ଞା? ଅର୍ଜୁନ। ଅର୍ଜୁନ କାଣା? ସାହୁ। ହଁ, ଆପଣଙ୍କର ଗାଁ କେନ୍ ଗାଁ? ହଁ, ଆପଣଙ୍କର ଅସୁବିଧା କାଣା ଥିଲା? ଅସୁବିଧା ବୋଇଲେ ସରପଞ୍ଚ ଟଙ୍କା 5000 ଦେଇଥିନି, ସେ ଏତ୍କି କରିଦେମି, ତେତ୍କି କରିଦେମି କହେଲା, ମାଏଟ୍‌ର ଇନକମ୍ କର କହେଲା। ମାଏଟ୍‌ର ସେଟା ଲୋକ୍ ଲଗେଇ ବହେଇ ଦେନି ବି, ସେଟା କେବେ ପଇସା ନାଇଁ ଦେଇ ପାରଲା ଯେ ଆପଣଙ୍କର ନିକେ ଗନି ଆଉ ଏଟା କଥାବାର୍ତ୍ତା କଲି। ଆଜ୍ଞା। ତ ଆପଣ ଇ ସରପଞ୍ଚ ବୋଇଲେ କିଏ, କାହାକେ ପଇସା ଦେଲେ? ସରପଞ୍ଚ ନାଁ କାଣା କିଏ? ସରପଞ୍ଚ ନାଁ ରଥୀ କେଁ? ଆପଣ ଜାଣିଥିବେ ନା କି? ରଥୀ, ରଥୀ। ରଥୀ। ହଁ। ବୋଇଲେ ରଥୀ କାଣା? ରଥୀ କାଣା? ହଁ, ରତିକାନ୍ତ ଭୋଇ। ରଥୀ। କି ଆପଣ ପଇସା ଦେଇଥିଲେ? ହଁ। କେବେ ଦେଇଥିଲେ ପଇସା ଏଇଟା? ଜେଠ୍ ମାସ। ଇ ଗଲା ଜେଠ୍ ମାସ ପଇସା ଦେଇଥିଲେ। ତ ଆପଣଙ୍କର କେନ୍ ଥିର ଲାଗି ପଇସା ଦେଇଥିଲେ ଏଇଟା? ମାଟି, ଚହଲା ଅନୁମତି ଲାଗି। ଚହଲା ଅନୁମତି ଲାଗି। ହଁ। ତ ସେଟା ଆପଣଙ୍କର କାମ ଏତେ ଦିନ ତକ୍ ହେଇ ନି ପାରଲା? ହଁ। ପଇସା କେବେ ମିଲବାର୍ ନି। ଆଜ୍ଞା। ତ ଆମେ ଆପଣଙ୍କର ପଇସା କରିଦେଲୁ ଯେ ଆମକୁ ଅସୁବିଧା କାଣା ଯେ ଆପଣଙ୍କର ତ କ୍ଷତି ନି ହେଇ ନା। ତ ଆମକୁ ମାଡ଼ ମାରଲା ବୋଲେ ଆପଣ ବି କହେବେ ନା, ଆମେ ଆମର୍ ସମାଜସେବୀ ଆମର୍ କାମ କରିଦେଲେ ବୋଲିକିରି ଆମର୍ କାଣା, ତାକର୍ କାଣା ଅସୁବିଧା ହଉଥିଲା ବୋଲିକିରି। ଆଜ୍ଞା। ଆମେ ତାକର୍ ଯଦି ଆମର୍ କାମ ହେଇ ନି ପାରଲା ବୋଲିକିରି ଆମେ ତାକର୍ ପାସ୍କେ ଗଲୁ। ନି କେଁ? ହଁ। ବୋଇଲେ ଏଇଟା ପଇସା ଆପଣଙ୍କର 5000 ଟଙ୍କା ନେଇଥିଲେ। ହଁ। ଠିକ୍ ଅଛି, ଧନ୍ୟବାଦ।